ཡ་ལགས་སོ། ད་འབྲུག་རྒྱལ་ཁབ་འདི་ནང་བཞུགས་པའི་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཏེ་ད་ང་ཆོསཔ་ཅིག་ཨིན་པའི་གི་ཆ་ལས། དེ་བཟུམ་སྦེ་ནང་པ་སངས་རྒྱས་པའི་གི་དགེ་སློང་ཅིག་ཨིན་པའི་ཆ་ལས། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ཀྱི་མཚན་དང་སྙན་གྲགས་ཆོས་ལྡན་གྱི་ཞིང་ཁམས་མ་འོངས་ཡུན་བརྟན་སྦེ་གནས་ཐབས་ཀྱི་དོན་ལུ་དམིགས་ཞིནམ་ལས་ཏེ་རང་གིས་མནོ་མི་གི་རེ་བ་ཆུང་ཀུ་ཅིག་ཏེ་ནཱ་བུ་ལུ་ཞུ་ནི་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ད་འདི་ཡང་ག་ཅི་སྨོ་ཟེར་ཞུ་བ་ཅིན་ང་བཅས་མི་ཆེ་འབྲིང་ཆུང་གསུམ་ག་ཨིན་དེ་གི་འབད་ས་ཅི་རུང་འཇིག་རྟེན་འཛམ་བུ་གླིང་འདི་ནང་ལུ་ཟེར་ན་ཡང་འདྲ་ཁམས་གསུམ་འདི་ནང་ལུ་སྐྱེ་བའི་གི་མཐའ་མ་ལུ་མ་ཤི་ཚུན་ཚོད་ཀྱི་བར་ན་ལུ་ཏེ་ཉིན་ལྟར་གྱི་འཚོ་བ་འདི་སྐྱེལ་ཏེ་གི་འགྱོ་དགོཔ་ཨིན་པ་འདི་ག་ར་གིས་མཁྱེན་ས་དང་ད་གཟིགས་ས་ཨིན་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁྱོད་ར་ཆོས་འབད་མི་ཆོས་དད་པ་མི་སེར་འཇིག་རྟེན་ཁྱིམ་པ་ཅིག་ཨིན་དེ་གི་འབད་ས་ཅི་རུང་འདྲ། དེ་བཟུམ་སྦེ་གི་ད་བླ་མ་བླ་ཆེན་སྤྲུལ་སྐུ་མཁན་པོ་བླ་མ་སློབ་དཔོན་ག་ཨིན་དེ་གི་འབད་ས་ཅི་རུང་འདྲ། དེ་བཟུམ་སྦེ་གི་ད་དགེ་སློང་དེ་བཟུམ་སྦེ་གི་ཕྱག་དཔེ་གཟིགས་ཏེ་བཞུགས་མི་ག་ཨིན་དེ་གི་འབད་ས་ཅི་རུང་འདྲ། ད་རང་གི་མི་ཚེ་འདི་ད་ཉིན་ལྟར་བཞིན་དུ་འཚོ་བ་སྐྱེལ་དགོཔ་འདི་ང་བཅས་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ཏེ་ག་ར་གཅིག་མཚུངས་ཨིན་པ་ཏེ་ག་ར་གིས་མཁྱེན་ཟེར་དེ་སྦེ་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཆ་ཁྱབ་ཀྱི་མི་ཚེ་འདི་རིམ་པ་བཞིན་དུ་སྦེ་སྐྱོང་སྟེ་གི་སྦེ་འགྱོ་བའི་གི་དུས་སུ་ད་རང་གི་ཆགས་པ་སྡང་བ་རྨོངས་པ་ཆགས་སྡང་རྨོངས་གསུམ་གྱི་སྒོ་ལས་སྦེ་རང་ལས་གཞན་པའི་གི་སེམས་ཅན་གཞན་ལུ་ཏེ་གནོད་པའི་གི་ཏེ་ཟས་ངན་དམར་ཟས་འདི་ལོངས་སུ་སྤྱོད་མི་ཅིག་ཨིནམ་འདྲཝ་བཟུམ་ཅིག་འབད་བ་ཅིན་ང་གིས་རེ་བ་ག་ཅི་ཞུ་ནི་སྨོ་ཟེར་བ་ཅིན་དུས་དང་དུས་སུ་ག་ཏེ་ར་བྱོན་རུང་ག་ཏེ་ར་བཞུགས་རུང་ག་ཅི་ར་མཛད་དེ་གི་འབད་ས་ཅི་རུང་བྱམས་པ་ཨ་ནི་སྦེ་ཨིན། སྙིང་རྗེ་ཨ་ནི་སྦེ་ཨིན་ཟེར་མི་གི་སྐོར་ལས་ཏེ་རྩ་དང་སྤུ་ལས་ར་གཞན་ལུ་གསུང་མ་གནང་ཟེར་རེ་བ་འདི་ཞུ་ནི་ཨིན་ལགས། དེ་ཡང་ག་ཅི་སྦེ་ཟེར་ཞུ་བ་ཅིན་རང་གི་ཆགས་སྡང་རྨོངས་གསུམ་གྱི་སྒོ་ལས་སྦེ་ཤ་ཁྲག་དམར་ཟས་ལོངས་སུ་སྤྱོད་པའི་གི་སྤྱོད་པ་དེ་ལས་ལྷགཔ་ཅིག་ཏེ་བྱམས་པ་དང་སྙིང་རྗེ་ལུ་བརྩི་བཀུར་མེད་པ་གུས་བཀུར་མེད་པ་བྱམས་པ་དང་སྙིང་རྗེ་ལུ་ད་མཐོང་སྣང་ག་ཅི་སྨོ་ཕར་སྣང་ཆུང་བཏང་བ་སྣང་མེད་དུ་བཏང་བ་ཏེ་དེ་ལས་ལྷགཔ་ཅིག་རྩ་དང་སྤུ་ལས་ར་མི་བྱེཝ་མས་ཟེར་ཞུ་ནི་ལགས། དེ་འབད་ནི་དེ་གིས་རང་གི་ཁོངས་ལས་བྱམས་པ་དང་སྙིང་རྗེ་ལུ་གུས་བཀུར་དང་བརྩི་བཀུར་མེད་བཞིན་དུ་ད་རུང་རང་གི་ཞལ་ལས་མར་བྱམས་པ་ཨ་ནི་སྦེ་ཨིན། སྙིང་རྗེ་ཨ་ནི་སྦེ་ཨིན། བྱམས་པ་འབད་དགོ་སྙིང་རྗེ་འབད་དགོ་ཟེར་ཨ་ནི་བཟུམ་གྱི་ད་ལེ་ཤ་ཅིག་གསུངས་པའི་གི་སྐབས་ལུ་གསུང་མི་ཆ་ཁྱབ་ཀྱིས་ད་སྟབས་མ་བདེཝ་ཅིག་མ་གཟིགས་ཏེ་གི་འབད་ས་ཅི་རུང་ཏེ་མི་ཉམ་ཆུང་ང་བཟུམ་ཏེ་ཉན་པའི་གི་སྐབས་ལུ་དུམ་གྲ་ཅིག་སྟབས་མ་བདེ་ཁག་ཁ་ཏེ་དགོད་བྲ་སི་སི་སྦེ་ཏེ་ཨ་ནི་སྦེ་བྱེཝ་མས་ཟེར་ཞུ་ནི་ཨིན། རྒྱུ་མཚན་དེ་འབད་ནི་དེ་གིས་རང་གིས་དུས་དང་དུས་སུ་ཆགས་སྡང་རྨོངས་གསུམ་གྱི་སྒོ་ལས་ཏེ་ད་ཤ་ཁྲག་དམར་ཟས་ལོངས་སུ་སྤྱོད་མི་ཅིག་ཨིན་པ་ཅིན་ད་བྱམས་པ་དང་སྙིང་རྗེ་གི་སྐོར་འདི་རྩ་དང་སྤུ་ལས་ར་གསུང་མ་གནང་ཟེར་ང་གིས་རེ་བ་ཞུ་ནི་འདི་ཨ་ནི་ཨིན་ལགས།